First point for the red team. ဢူဝ်း Reloading! Expired! Cover me! ဢူဝ်းႁူဝ်း ၼၼ်ႉၼႃႇ ၼၼ်ႉၼႃႇ တၢင်းလင်ၼႃႇ တဵဝ်းဢႃႈ။ ၶဝ်ႈမႃးထိုင်ၼႆႉၼႃႇ။ ၶဝ်ႈမႃးထိုင်ၼႆႉၼႃႇ။ Clear! ၵႃႈၼၼ်ႉၼႃႇ မီးၶဝ်ႁႂ်ႈ Cover me! No mercy! Reloading! ယၢင်ႇဝႃႈ မၢၵ်ႇၵွင်ႈမူတ်း။ Clear! Cover me! Dead! Reloading! ၼႆႉ မၢၵ်ႇႁူဝ်မၼ်းၼႃႇ မၼ်းမႃးသၢႆႉမႃးၶႂႃၵၼ်လႃႈ။ ဢူဝ်းႁူဝ်း ယၢင်ႇဝႃႈ ဢဝ်ၶႃႈမႃးယဝ်ႉဝႃႈ။ Cover me! Cover me! Target down! Reloading! Clear! Cover me! မႃးၵၼ်တင်းသွင်ၽၢႆႇမေႃႈ။ Dead! Reloading! ဢေႃႈ တၢင်းလင်ႁႃႉ တီႈဝႃႈ ဢဝ်လီဝႃႈ။ ဢူဝ်း Half of the match is over, and the red team is in the lead. Nice shot! Expired! Someone's been here. Killed! Cover me! No mercy! Killing spree for the blue team! Nice shot! Reloading! မႃး Dead! Someone's been here. ဢူၺ်း မၼ်းၼႆႉ ၵႄႈတူဝ်မၵ်းၼႃႇ တီႈဝႃႈ။ ဢူဝ်းႁူဝ်း။ Expired! Cover me! The red team is in the lead. Enemy down! Reloading! Cover me! ၶဝ်ႈလင်တီႈလႂ်မေႃ။ ဢူဝ်း ႁူဝ်ၶဵဝ်ဝႃႈ တႅမ်ႈႁူဝ်သၢမ်မႃးၼႆႉ။ No mercy! The red team leads with 30 seconds left. Nice shot! Red team victory! ပႄႉၵမ်းမႃး ပႄႉတူဝ်ဝႃႈ ထႅင်ႈတူဝ်ဝႆႉ ထႅင်ႈတူဝ်ၵမ်းလိုၼ်းသုတ်းၼႃႇ သင် ၸိူင်ႉဢဝ်ပဵၼ်ဢိတ်းၼိုင်ႈၼႃႇ 2-1 ၼႃႇ လၵ်ႉၶဝ်ႈလင်ၵၼ်တီႈမေႃၼႃႇ။